ນີ້ແຫຼະ ສັດຕະລາ ເຈົ້າກໍຟັງແດ່ ພວກເຈົ້າດ່າກັນໃນປະເທດໄທ ຂ້ອຍແຮ່ງຟັງມ່ວນຂ້ອຍ ໄປຟັງແມ້ເຂົາເຈົ້າດ່າກັນນະ ເບິດມື້ເບິດຄືນ ແຮ່ງທະເລາະໜັກແມ່ນບໍ່? ຄືກັນ ຈັດຕະລາ ຄົນລາວກໍຕ້ອງຊ່ວຍກັນແບບນີ້ແຫຼະ ມາເວົ້າໃຫ້ເຂົ້າໃຈ ພວກມັນບໍ່ເຂົ້າໃຈກໍຕ້ອງເວົ້າໃຫ້ເຂົ້າໃຈ. ບໍ່ໄດ້ ດວງຈຳປາແມ່ນເພງສະໄໝກ່ອນໃດ໋ ໂອ້ ດວງຈຳປານະ. ດັ່ງນັ້ນເປັນຫຍັງເຂົາຈຶ່ງເຮັດແບບນີ້? ເພາະວ່າເຂົາຢ້ານ ເຂົາກັງວົນ. ຄວາມໝາຍເຂົາຊິມາລູບພວກຫວຽດນາມ ພວກລາວ ບໍ່ໃຫ້ສະໜັບສະໜູນການຕໍ່ສູ້ຂອງຄົນຫວຽດນາມເສລີ ແລະ ລາວເສລີ. ເປົ້າໝາຍສອງຢ່າງນີ້ ຍິງປືນລູກດຽວໄດ້ນົກສອງໂຕ ເອົາພະສົງອອກມາ ພວກນີ້ຈະເຫີນຳ ແຕ່ກໍບໍ່ແມ່ນໝົດ ບໍ່ແມ່ນໝົດ ຫຼົງນຳວ່າສັນຕິພາບອັນດຽວຫັ້ນ ຕາຍນຳສັນຕິພາບອັນດຽວຫັ້ນ. ນັ້ນລະ ອາເມລິກາເຂົາຊິປ່ຽນແປງແກວຫັ້ນນະ ເຂົາບໍ່ໄດ້ໃຊ້ປືນແລ້ວດຽວນີ້ ເຂົາບໍ່ໃຊ້ປືນ ເຂົາຊິກຳຄໍຮັດໂລດ. ມຶງຊິໄປທາງໃດ? ຄັນມຶງຕ້ານກໍຖະຫຼົ່ມ B-52 ປູຮອດຮາໂນ້ຍບາດນີ້ນະ. ເພາະວ່າອາວຸດຂອງຣັດເຊຍເອົາມາໃຫ້ມັນບໍ່ມີປະໂຫຍດແລ້ວ ໃຊ້ການບໍ່ໄດ້ ອາເມລິກາບໍ່ຢ້ານແລ້ວ ແລະ ພວກຄົນແກວຄູ່ມື້ນີ້ບໍ່ພ້ອມຈະໄປຕາຍຄືກັນກັບສະໄໝກ່ອນເດີ້. ຄົນແກວຄູ່ມື້ນີ້ເຂົາເຫັນຄ່າສຳຄັນຂອງຊີວິດຂອງເຂົາ ເຂົາເຫັນຫົວກະໂຫຼກໂຮຈິມິນນີ້ບໍ່ມີຄວາມໝາຍແລ້ວຄູ່ມື້ນີ້ ເພາະເຂົາຢາກເອົາຂວານສັບຫົວແລ້ວຍ່ຽວໃສ່ຫັ້ນແຫຼະ. ແຕ່ມັນກໍປັ້ນໄວ້ຢູ່ຫັ້ນແຫຼະ ພວກເຖົ້າໃກ້ຊິຕາຍມັນພາກັນປັ້ນໄວ້ ພາກັນຕິດຫຼຽນຕິດຕັ້ງແຕ່ຄໍຈົນຮອດປາຍຕີນ. ລາວແດງສ່ວນໃຫຍ່ເປັນແບບນັ້ນ. ນີ້ ເດັກນ້ອຍລຸ້ນໃໝ່ຢູ່ລາວກໍຕື່ນແລ້ວດຽວນີ້ ແມ່ນບໍ່ ໄວຍະລັກ? ພາກັນຕື່ນເບິດແລ້ວ ພາກັນເຂົ້າໃຈເບິດແລ້ວ ພາກັນລໍໂອກາດນີ້ແຫຼະ. ສະບາຍດີຄຳ. ດັ່ງນັ້ນເຂົາຢ້ານ ເພາະວ່າເຂົາຮູ້ວ່າອາເມລິກາເຂົາເວົ້າຫຍັງ. ທ່ານຮູ້ບໍ່? ຜູ້ບັນຊາການນາຍພົນໃຫຍ່ຂອງຫວຽດນາມ ກຳແມ່ທັບເຮືອທີ 7 ໄປປະຈຳການຢູ່ຍີ່ປຸ່ນ, ໄປປະຈຳການຢູ່ອັຟການິສະຖານ, ໄປປະຈຳການຢູ່ເກົາຫຼີໃຕ້ ແລະ ໄປປະຈຳການຢູ່ຫວຽດນາມ. ແມ່ທັບເຮືອທີ 7 ເປັນຄົນຫວຽດນາມ ໃນບ່ອນເລື່ອງສຳຄັນ, ແຕ່ເປັນອາເມລິກາ ເປັນໂຕທັບໃຫຍ່ແມ່ນອາເມລິກາ, ແຕ່ທັບປະຈຳການພິເສດນັ້ນແມ່ນຄົນຫວຽດນາມໃຕ້. ຄົນຫວຽດນາມໃຕ້ມີນາຍພົນບໍ່ນັບ, ນາຍພັນບໍ່ນັບ, ທະຫານບໍ່ນັບ, ເປັນຫຼາຍໝື່ນຫຼາຍແສນ, ເປັນຫວຽດນາມໂດຍສະເພາະ. ແຕ່ໃນກອງທັບອາເມລິກາ ເປັນມາຣີນອາເມລິກາ ເປັນຊ່ຽວຊານອາເມລິກາ. ລາວເຮົາມີບໍ່? ມີ, ແຕ່ຍັງບໍ່ທັນເຖິງຂັ້ນນາຍພົນ, ໄດ້ພັນເອກມີ, ພົນຕີຄືຊິມີບໍ່ນານ, ອີກບໍ່ນານນີ້ ຫຼືອາດຈະມີໃນອະນາຄົດ ຈະຕັ້ງຂຶ້ນມາເພື່ອກໍລະນີພິເສດ. ນີ້ ເຂົາຢ້ານໂຕນີ້, ເຂົາໄດ້ຍິນຂ່າວໂຕນີ້, ເຮັດແນວໃດຊິສະຫຍົບເລື່ອງນີ້ໄດ້? ກໍເລີຍສົ່ງພະອອກມາ, ສົ່ງພະອອກມາກໍເຂົ້າທາງໂລດ. ພວກຢູທູບເບີ ພວກອັນນ່າ ແຖວຣຽວຕ່າງໆ ກໍ ໂອ້ຍ ສັນຕິພາບມາແລ້ວບາດນີ້. ສາທຸ ສາທຸ ສາທຸ. ໂອ້ ໝາສັນຕິພາບຍ່າງທົ່ວອາເມລິກາ, ຍ່າງເກືອບ 100 ວັນ, ພາກັນສາທຸເບິດປະເທດ. ແຜນການຂອງເຂົາບໍ່ແມ່ນແຜນການທຳມະດາ, ເປັນວາງໝາກແນບນຽນ, ຕິດຕໍ່ພາກການເມືອງ, ໃຫ້ພາກການເມືອງອຳນວຍຄວາມສະດວກໃຫ້, ຕິດຕໍ່ຫົວໜ້າສະມາຄົມ, ຕິດຕໍ່ທູດ, ເຖິງຂັ້ນທູດ ອອກໂລງສະໜັບສະໜູນ ຍິນດີນຳ. ນັ້ນ ມານຳກັນເບິດພີ່ນ້ອງ ເຂົາມາເປັນຂະໂຫຍງ. ເຫັນເຈົ້າໜ້າທີ່ອາເມລິກາ ເຫັນເຈົ້າເມືອງ ເຫັນສະເຕດ ເຫັນຕຳຫຼວດ ແຫ່ແຫນແຜ່ນກັ້ງ ຕິດຫຼຽນໃຫ້ຕັ້ງແຕ່ຜ້າສະບົງເທິງຈົນຮອດລຸ່ມ ໄປທຸກລັດ ຄືຊິຕິດຮອດພຸ້ນແຫຼະ ລົງໄປຮອດອັນຜ້າສະບົງ ອັນຕິດບົດ ແບກຜ້າສະບົງແຫຼະ ເຫັນບໍ່? ເປັນເກມຫຼອກ ເປັນເກມລວງພີ່ນ້ອງ ບໍ່ແມ່ນສັນຕິພາບແທ້. ນີ້ ມັນບໍ່ແມ່ນສັນຕິພາບແທ້ ມັນເປັນສັນຕິພາບຈອມປອມຫຼອກລວງ. ອ້າວ ຜູ້ນີ້ກໍຍັງມາຖາມອີກວ່າ ໄກສອນເປັນຄົນສະຫວັນແທ້ບໍ່? ກໍຍັງວ່າຄົນແກວຮາໂນ້ຍ ພໍ່ມັນກໍແກວຮາໂນ້ຍ ມັນບໍ່ໄດ້ເກີດຢູ່ລາວ ພວກນີ້ນະ ມັນມາແຕ່ຮາໂນ້ຍ. ກໍຍັງຖາມວ່າຄົນລາວສະຫວັນແທ້ບໍ່? ມັນມາຕອນອາຍຸ 5 ປີ ນຳພໍ່ມັນນະ. ມາຮຽນໜັງສື. ດັ່ງນັ້ນພີ່ນ້ອງ ແກວເບິດແຫຼະ ເພາະແກວມີອຳນາດຕອນນີ້ນະ. ແກວພວກນີ້ນັ້ນ ເຂົາຈະເອົາລາວເປັນຫົວເມືອງຂຶ້ນ. ເຂົາຈະໃຫ້ປະເທດລາວເປັນດ່ານໜ້າ ເພື່ອກີດກັນບໍ່ໃຫ້ໄທເຂົ້າເຖິງເຂົາ. ອັນນີ້ເປົ້າໝາຍເດ້. ແຜນການຈະຍຶດປະເທດໄທເຄິ່ງໜຶ່ງ. ແຜນການຂອງແກວບໍ່ໄດ້ວາງ ບໍ່ໄດ້ລົດລະ. ເມື່ອໃດໄທອ່ອນແອປຶບ ມັນຍຶດ. ເມື່ອໃດໄທແຕກກັນ ມັນຍຶດ. ມັນຈອບຊະຢູ່ຈັ່ງຊັ້ນ. ເປັນຫຍັງມັນຈັ່ງຄຶດໃຫຍ່ຂະໜາດນັ້ນ? ໃຜຮູ້ຈັກບໍ່? ເວົ້າມາຫຼາຍເທື່ອແລ້ວ. ມັນຄຶດໃຫຍ່ຂະໜາດນັ້ນ ແກວນັ້ນ ເພາະວ່າມັນມີຄົນໄທເປັນແກວ. ເສເພຮູ້ຈັກຄົນໄທເປັນແກວໄໝ? ມີບໍ່? ທ່ານປະຢູນ ມີບໍ່ຄົນໄທເປັນແກວ? ມີບໍ່ຄົນໄທເປັນແກວ? ຄົນແກວເປັນໄທມີບໍ່? ເຂົາສົ່ງມາຈຳຕາມຊາຍແດນຕັ້ງແຕ່ເໜືອເຖິງໃຕ້ ສຸດແລະແມ່ນ້ຳຂອງ ມີຄົນຍວນເຕັມຢູ່. ມີອິດທິພົນການຄ້າຂອງພວກແກວຢູ່ໃນຊາຍແດນ. ລະຫວ່າງລາວໄທນີ້ແມ່ນແກວເປັນໂຕສົ່ງສິນຄ້າ ຕິດຕໍ່ພົວພັນ ເອົາແກວເຂົ້າມາໄທກໍແມ່ນຄົນແກວພວກນີ້. ແກວໄທກັບແກວຫວຽດນາມເວົ້າກັນໄດ້. Nói tiếng Việt, Việt được, nói gìก็được hết, lấy gìก็lấy hết. Học gìก็học được, học được hết. Học tiếng Việt, học tiếng Thái, học tiếng Pháp. ໄດ້ເບິດພວກນີ້ນະ. ນັ້ນ ຮູ້ຈັກບໍ່ແຜນການອັນນີ້? ດັ່ງນັ້ນ ສັນຕິພາບທີ່ເຮົາເວົ້າກັນນີ້ ເປັນສັນຕິພາບຂອງເຂົາ, ເປັນອຳນາດຂອງເຂົາ. ສະບາຍດີໜຸ່ມຟຣີດອມ. ແຜນການຂອງເຂົາຍັງບໍ່ໄດ້ລົດລະເດ້, ແຕ່ປ່ຽນວິທີເຮັດ. ນັ້ນແຫຼະ ຂາຍຫວຍໃຕ້ດິນແມ່ນເບິດ, ຂາຍແມ່ຈ້າງ ຂາຍໂສເພນີກໍແມ່ນ, ເຮັດກ້ອງໂຕະກໍແມ່ນ, ໜີພາສີກໍແມ່ນ, ຫຼາຍຢ່າງເຂົາເຮັດ. ມີທຸກຈັງຫວັດ, ບໍ່ໄດ້ແມ່ນແຕ່ວ່າມຸກດາຫານເດ້, ເຕັມເບິດທົ່ວປະເທດໄທ. ແຕ່ພວກນີ້ກໍຮຽນເກັ່ງດ້ວຍ. ພວກຫົວງອນນີ້ມັນຈະຮຽນເກັ່ງນະ. ເຫັນຄົນໜຶ່ງໄດ້ເປັນນັກການເມືອງແບບອັນໃດກໍບໍ່ດີນະ, ຫົວງອນໆ. ເຄີຍເຫັນບໍ່ຫົວງອນໆ? ຜູ້ໃດເຫັນຫົວງອນໆ ວະ ປະຢູນເວົ້າເບິ່ງດູ, ນັກການເມືອງນີ້ເວົ້າເບິ່ງດູ, ຫົວງອນໆ ທີ່ຫາເລື່ອງໃສ່ແຕ່ໝູ່ນັ້ນນະ. ຂ້ວເຈິງໆ ກັບຫົວງອນໆນະ ເຫັນບໍ່? ໝໍນັ້ນນະດັດໝູ່ເກັ່ງຂະໜາດແຫຼະ ເປັນຄູ່ສັດຕູກັບທັກສິນແນ່ນະ ຮູ້ຈັກບໍ່? ພວກທ່ານບໍ່ເຂົ້າໃຈ. ແຕ່ປະຢູນຍັງບໍ່ຈັກຊ້ຳທີ່ຜົມເວົ້າວ່າ ແກ້ວຫົວງອນໆນັ້ນນະ ທີ່ມັນເປັນຄູ່ອາຄາດກັບທັກສິນນັ້ນ. ຫື? ຈັກຊື່ມັນບໍ່? ທັກສິນເຮັດຫຍັງກໍຜິດເບິດ ໝໍນັ້ນນະ ແກ້ວໝໍນັ້ນນະ ມັນເປັນຄູ່ອະລິໃດ໋. ເນາະ ເຈົ້າເວົ້າຫວຽດນາມແທ້ ແລ້ວເຈົ້າຊິເວົ້າວ່າຫວຽດນາມປະສົມຝຣັ່ງເສດ ເວົ້າໄປແລ້ວ ເຂົາເຄີຍຮັບໃຊ້ ແຕ່ເຂົາບໍ່ໄດ້ປ່ຽນໃດ໋. ເຂົາເປັນລູກນ້ອງຝຣັ່ງເສດ ເຂົາກໍໄຕ່ເຕົ້າມານຳຝຣັ່ງເສດ ແຕ່ເຂົາບໍ່ໄດ້ເຮັດວຽກໃຫ້ຝຣັ່ງເສດໃດ໋. ຫວຽດນາມພວກນີ້ເລີ່ມຕົ້ນເຮັດວຽກໃຫ້ໄທນະ ສົມຄິດ. ເມື່ອກ່ອນເຂົາທຳງານໃນປະເທດໄທ ຈຶ່ງໄດ້ຢູ່ໃນປະເທດໄທນະ. ເຂົາຕໍ່ຕ້ານຝຣັ່ງເສດໃນລາວນະ. ໄປເບິ່ງບັນທຶກແລ້ວກໍໄດ້ນະ. ນັ້ນ ປະຢູນຍັງໄມ່ຮູ້ໃຄຄັບ ວ່າຊັ້ນ. ໝໍຫົວງອນທີ່ຢູ່ໃນການກວດສອບທັກສິນນັ້ນແຫຼະ. ໄປເບິ່ງເອົາເດີ. ຊິບອກສັບປະລັກໜ້າຕາ ແຂ້ວສີເຈິງໆ ແຂກຊອກໆໜ້ອຍໜຶ່ງ ຫົວງອນໆ ແລ້ວແມ່ນແກ້ວໂລດ ໂອເຄ? ມັນຈະຫົວງອນດອກ ມັນຈະແປກ. ຄົນໄທນີ້ເບິ່ງຄົນບໍ່ອອກເນາະ ພີ່ນ້ອງຄົນໄທ ຄົນອີສານເຮົາເບິ່ງຄົນບໍ່ອອກ ວ່າໄທ ວ່າລາວ ວ່າແກ້ວ ວ່າຂະເໝນ ວ່າພະມ້ານີ້ ແຕ່ເຮົາເບິ່ງອອກເດ້. ຂ້າພະເຈົ້ານີ້ເບິ່ງອອກໂລດ ຜູ້ນີ້ພະມ້າ ຜູ້ນີ້ແກ້ວ ຜູ້ນີ້ໄທ ຜູ້ນີ້ອີສານ ເບິ່ງອອກໂລດ. ຜູ້ນີ້ຄົນໃຕ້ ຜູ້ນີ້ຄົນມາເລ ເຮົາເບິ່ງອອກເດ້. ເຂົາມາຢູ່ລາວໄດ້ ເຂົາກໍຢູ່ໄທໄດ້ ເສເພ. ເລີ່ມຕົ້ນເຂົາກໍຈັບຢູ່ລາວ ຄົນໄທກໍວ່າເຂົາເປັນຕຳຫຼວດລາວແຫຼະ. ນີ້ແຫຼະການແຊກແຊງຂອງເຂົາ. ເຂົາແຊກແຊງແບບນີ້ ເຂົາວ່າສັນຕິພາບຂອງເຂົາ. ສັນຕິພາບຂອງເຮົານະເປັນຫຍັງ? ສັນຕິພາບຂອງເຂົາແມ່ນຄວາມໝັ້ນຄົງ, ອຳນາດ, ແຜ່ຂະຫຍາຍອຳນາດ, ບໍ່ມີຜູ້ໃດຕໍ່ຕ້ານ. ເຂົາຮ້ອງວ່າສັນຕິພາບຂອງເຂົາ. ບັດນີ້ສັນຕິພາບຂອງເຮົາແມ່ນຫຍັງ? ຄວາມຢູ່ລອດ, ສິດທິເສລີພາບ, ຄວາມສະຫງົບສຸກ, ອະທິປະໄຕ, ເຫັນບໍ່ລະ? ເອກະລາດເຮົາບໍ່ມີ, ເຮົາຖືກເຂົາຕົວະ, ເຮົາຖືກເຂົາຫຼອກ, ເຂົານຳມາຫຼອກຮອດອາເມລິກາ. ເຫັນບໍ່ລະ? ຖ້າເອົາລຸງສຸນທະລາໄປຕັ້ງໄວ້ທີ່ເຊິນເຈິ້ນ ໃຄຈະດູອອກໄໝວ່າເປັນລາວ ຫຼື ໄມ່ພູດອອກມາ? ຮູ້. ບໍ່ພູດກໍໄດ້. ເບິ່ງບາດຍ່າງ, ເບິ່ງກິລິຍາມາລະຍາດ, ເຫັນບໍ່? ເບິ່ງລັກສະນະທ່າທາງ, ຈີນກໍຍ່າງແບບໜຶ່ງ, ໄທກໍຍ່າງແບບໜຶ່ງ, ລາວກໍຍ່າງແບບໜຶ່ງ, ນິໄສກໍຕ່າງກັນ. ຮະ? ເຈົ້າຊິວ່າລຸງບໍ່ເກັ່ງບໍ? ຢູ່ໃນຕ່າງປະເທດນີ້ນະ, ຜູ້ໃດເປັນອີຕາລຽນ, ຜູ້ໃດເປັນຝຣັ່ງເສດ, ເກເບກົວ, ຜູ້ໃດເປັນອັງກິດ, ຜູ້ໃດເປັນອາເມລິກາ, ນັ້ນກໍເບິ່ງອອກ. ເຖິງແມ່ນເຂົາຊິເວົ້າພາສາອັງກິດ, ເຖິງຊິເຂົາເວົ້າພາສາຝຣັ່ງເສດ, ເຮົາຮູ້ຈັກໂລດ. ຂ້າພະເຈົ້າຖາມແຕ່ລະເທື່ອນີ້ ມັນເວົ້າຝຣັ່ງແປັບໆໆ. ເຈົ້າເປັນຄົນອາຣັບແມ່ນບໍ່? ເຈົ້າເປັນຄົນອີຕາລຽນແມ່ນບໍ່? ເປະໂລດ. ເຈົ້າເປັນຄົນຣູມານີແມ່ນບໍ່? ນັ້ນ. ຄັນຄົນສັງເກດເດ້ ມີເກົ້າຄົນນຳຈອນ ເ ປັນນາຍພົນ. ດັ່ງນັ້ນຫວຽດນາມຈຶ່ງກັງວົນທີ່ສຸດ ຈັ່ງພະຍາ